መርሐባ ብኩም ሓይሳም ወሓይሳት መተቅብለትና ምን ተለፍዝዮን ኤርትርያ ሰላመቼ ቀድም። እግል እላ ሰዓት እላ ዱሉይ ለሀላ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ዲብ መራክዝ ክልኩል አቃሊም ግብለት ወቅብለት በሐር ቀያሕ ወምግብ እበ ገብአ መርመራታት ሐምስ መዋጥን ኮሮና ቫይረስ ረክበዮም። ሳልሳይ መህረጃን ኤርትርዪን ስካን ስካንዲኔቭያ እብ ነያረት ሰርገላ። ውዛረት ተዕሊም ዲብ አህምየት ለትመሳና ስታት ምህሮ ለረከዘ ተእሂል ነዘመት። ሐዲስ ረኢስ ኢራን ዲብ ዐዱ ቅሩር ለሀላ መነዕ አሜሪካ እግል ልትረፈዕ ክምሰል ከድም ሸርሐ። ሩስያ፣ ታጃኪስታን ወኡዝበኪስታን ምስል አፍጋኒስታን ዲባ ለትሓድድ ድዋራት ተድሪብ ወድያ። እትሓድ ኤሮፓ ዲብ ቱርክ ሱዱፍ ለሀላ ነድ ድባዕ እግል ልትራቀብ ሰዳይት ክምሰል ትወዴ ሸርሐት። ዲብ ተፋሲል ለአኽባር እግል ንትዓደ፣ ሐብሬ ምን ውዛረት ዓፍየት፣ ዮም ዲብ መራክዝ ክልኩል አቃሊም ግብለት፣ ቅብለት በሐር ቀያሕ ወምግብ እበ ገብአ ፍሑሳት፣ ሐምስ መዋጥን ኮሮና ቫይረስ ክምሰል ረክበዮም ተአከዳ። እሎም ክልኤ ዲብ ሰንዓፈ እቅሊም ግብለት፣ ክልኤ ዲብ እማሚመ እቅሊም ቅብለት በሐር ቀያሕ ወዎሮት ዲብ አስመረ እቅሊም ምግብ ክልኩላም ለጸንሐው ቶም። እሊ ክእነ ዲብ እንቱ፣ እት እስብዳልየት መራዐየት ገብእ እግሎም ለጸንሐው ሰማን ዲብ እቅሊም ዐንሰበ፣ ስስ እት እቅሊም ምግብ፣ ክልኤ ዲብ እቅሊም ግብለት በሐር ቀያሕ እብ ዓመት 16 መዋጥን እንዴ ሐየው ትሳርሐው። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ እላ አምዕል እላ 6564 ባጽሕ ህላ። 6472 ምን እሎም እንዴ ሐየው ለትሳርሐው፣ 35 ለትወፈው፣ 57 ህዬ አስክ እላ ሐን መራዐየት ለህለው ቶም። ውዛረት ዓፍየት፣ 3 ኦገስት 2021። 23ይ መህረጃን ኤርትርዪን ስካን ስካንዲኔቭያ እብ ነያረት ሰርገላ። ተፋሲሉ ምን መሐመድ እድሪስ መሐመድ። 23ይ መህረጃን ኤሪትርዪን ስካን ስካንዲኔቭያ ዲማ እግል ኩሉ ዱሉያም እበ ትብል ስቅራት ዲብ ዮም 31 ጁላይ ዲብ መዲነት ስቶክሆልም እብ ነያረት ሰርገላ። ለእብ ሰበብ ፈርሀት ገሽለት ኮቪድ 19 እግል ካልኣይ ሰነቱ ወካይል መናጥቅ መሓብር ወመትነዛም ስቶክሆልም ለሻረከው እቱ መሓደራት፣ ሰሚናራት ወመሓብር ጎማት ምን ቃብል ለከምክም ዕፊ ዓዳት እቡ ለገምላ መህረጃን መሐላ ወጠን እበ ሔሰት ነያረት ክም ገብአ ምነ አካን ለበጽሐተነ ሐብሬ አትአመረት። መስኡል ሽኡን ተንፊዚ ሰፋረት ኤሪትርያ አሰይድ ዮናስ ማና እተ አስመዐያ ከሊመት፣ መህረጃን ውላድ ዎርኦት ልብ እት ረአስላ ዲበ አስበቆት ወጠንየት እት ገብእ አተላላዩ፣ ዐቢ ወጠንያይ ዐግሎ ክምሰልቱ እንዴ ሸርሐ፣ እግል ኤሪትርያ ወኤሪትርያይ ዓዳት ወሀውየት ክምሰል ሀደፍ እንዴ ጸብጠ፣ ስሙድ ዲበ አደቀቦት ክምሰልሁመ መትነዛም ዲብ አተረዶት ወሸባብ ዲብ ረበዮት ተረት ዐባይ ሰበት ቡ፣ ዲመ እንዴ ትነወራ ክምሰል ለአተላሌ አከደ። ርኢስ መዳልያይት ልጅነት ዓያድ አሰይድ አለም ተክለገርጊሽ እብ ጀሀቱ፣ እሊ እት ክል ሰነት እብ ጽባጡ ወሀደፉ፣ ምን ወክድ ዲብ ወክድ ዲበ ደምቅ መጽእ ለሀላ ናይ ክል ሖል ተጃሜዕ ተአምርታ ውሕደት ወዛይደት ወጠንየት ክምሰልቱ እንዴ አሸረ፣ እግል ሰርገሎቱ እግል ለከድመው ክሎም ሐምዴሁ ቀደመ። መስኡል ሽኡን ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ እብ ማንዛ ምን አስመረ እግል ሙሽተርከት ዲብለ ሓለፈየ ልእከት፣ እግል ኩሉ አዳም ለሸቀዩ ወናይ ጠቢዐት ጻብኢታት እንዴ ዋጀሀው፣ ናይር ወጋምል መህረጃን ሰርገሎቶም አሰናይኩም ሐቆለ ቤላ፣ እግል ሓድረት ሓለት ወጠን ወናይ እሊ ወቅት እሊ ናይ መንጠቀት ወቀር አፍሪቃ ክምሰልሁመ ኤሪትርያ እግል ሰኔት ግውርነት ወመሰዳዳይ መንጠቀት ወድዩ ለህሌት ወራታት እብ ፋዬሕ ሐቆለ ወደሐ፣ ምዋጥኒን ስፉፎም እንዴ አደቀበው፣ ፋዝዐት መዋጅሀቶም እግል አደቅቦት ላከ። ዲበ መናሰበት እብ አሳስ እግል ረዪም ወቅት ክምሰል ሰኣል ቀርብ ለዐላ፣ ዲብ አሰሶት ኤረትርያይ መርከዝ ዲብለ ረከዛ መሕበር ጎማት፣ መዳልየት እግል አሰሶት ናይ እሊ መሽሮዕ እሊ ወአህምየቱ ለቤለው አፍካር እብ ሸክል ፊና ለቀርቦ ዲብ ህለው፣ እሊ ለትሰርግል ልጅነት እግል ትትከወን ህዬ ቀረረው። እምበል እሊ፣ ፕሮፌሰር ሙሴ ምስግና ምን ሽዌደን፣ አደቀቦት ኤረትርያይ ዲያስፖራ ምን ኮቪድ 19 ወለዐል እበ ልብል አርእስ ሰሚናር ወዳ። ዲብለ መሳኒት ኤሪትርያ ወውላድ ሽዌደን ወዲፕሎማሲይን ግዋሬ ድወል ለሻረከው እቱ መህረጃን፣ ምን መዲነት ኢስክሊስቱና ለመጸው ምትሐት ዕምር ሸባብ፣ እግለ ናይ ምስጢር ዐመልያት ንዳል ወፍርስነት አዋልድ አንሳት ለሸሬሕ ትልህያታት ዓዳት ወፈን ለተላ ጽበጥ ክምሰል አቅረበው ለበጽሐተነ ሐብሬ አትአመረት። ውዛረት ተዕሊም ምን ስስ ሙዴርያት እቅሊም ግብለት እግል ለመጸው መመቅርሐት ተዕሊም፣ ዲብ አህምየት አዳልዮት ለትመሳነ ስታት ዲብ አድምዖት ፈዓልየት በርናምጅ ለረከዘ ተእሂል፣ ምን ዮም 26 ጁላይ አስክ 2 ኦገስት ዲብ መዲነት ደቀምሐረ ነዘመት። ሀደፍላ ምን ሙዴርያት ደቀምሐረ፣ ሰገነይቲ፣ ዐዲ ቀይሕ፣ ጸሮና፣ ማይ ዓይኒ ለመጸው መስኡሊን ተዕሊም ወተድሪስ፣ እተ ክምሰሉመ ሙደራእ ወሙሽርፊን መዳርስ ካልኣይት ደረጀት ለሻረከው እቱ ተእሂል፣ እበ ወቅት ወፍገሪት ለልትቀየስ ለትመሳነ ስታት እንደ አፍገርከ፣ ዐቦት ዐመልየት ደሪስ ወአድረሶት አከዶት ክምሰልቱ ትሸርሐ። ለተእሂል ለመርሐ ዲበ ውዛረት ተዕሊም መስኡል ጠወሮት መቅደረት አዳም ሙደርስ ግርማይ ገብረሂወት፣ ሙደራእ መዳርስ እብ ናይ ኖሶም ስታት ሕኔት ገይሶ ሰኒ ብዙሕ ለገይስ ለትመሳነ ስታት እንደ ዳላ፣ ለልትሸቀው እቡ አግቡይ እግል ልትባሰር ለተእሂል ሴድያይ ክምሰልቱ አብርሃ። መስኡል ፈርዕ ውዛረት ተዕሊም እቅሊም ግብለት ሙደርስ ህብትዝጊ ኪዳነ ብጀህቱ፣ አህምየት ለኩሉ ለለአሻርክ ወለትመሳነ ስታት ዲብ ዐቦት ተዕሊም እንደ ዘክረ፣ ለተእሂል ለጸንሐ አግቡይ ዲብ አስነዮት ዶር ክምሰል ቀድም ዳምን ክምሰልቱ ሸርሐ። መስኡለት ከደማት ተዕሊም ናይባ ሙዴርየት ደቀምሐረ ሙደርሰት ርግበ ክፍለ ብጀህተ፣ ለተእሂል እብ አግቡይ ትቀድሙ ፍንቱይ ክምሰል ዐለ እንደ ሐበረት፣ ሙደራእ ወሙሽርፊን ዲብ ፈዓልየቱ መትሰባል እግል ለአርኡ ትፋኔት። መክተብ ተስጂል እቅሊም ምግብ ለለትሐዘ ወሳይቅ ለለአመጽኦ ዲብ ሰርገል ለልትሀየብ ከደማት ምህም ክምሰልቱ ወመትነፈዐት እግል ልተብዑ ትላከ። መስኡል ውሕደት አሰይድ ተስፋልደት ሀብተሚካኤል እግል ኤሪና ታበ ሐብሬ፣ ምን 16 ሙዴርያት ለአመጽኦ መትነፈዐት ክምሰል ልትከበቶ ወብዝሓም ክምሰልቶም እንደ ሐበረ፣ ለወሳይቅ ሳፊ ወታምም ሐቆ ገብአ፣ ለበደ ወቅት ክምሰል አለቡ፣ ወሳይቅ ናቅስ ላኪን ዝያድ ሽቁል ሰበት ካልቅ፣ መትነፈዐት ምን ቀዳሞም ለተአትሐዘ ሐብሬ እንደ ነስአው ወሳይቆም እግል ለአስኑ አትፋቀደ። ለውሕደት እግለ ወሳይቅ ወአግቡይ ራትዕ ለቦም ናይ ተውሊደት፣ ህዳይ፣ ሞት፣ ሕድጎ፣ ዓይለት፣ መሕበር ወብዕድ ቃኑን ለጠልቡ ውራቅ ሸሃደት ክምሰል ለሀይብ እንደ ሐበረ፣ እት አወላይ ሰነት 2021 ሐድ 5530 ዐሚል ክምሰል ትከበተ አትአመረ። ሰርገል ለትትሀየብ ክድመት ዲበ ሰፋየት ለልትቀደም ወሳይቅ ትተንከብ ለቤለው አንፋር ለውሕደት እብ ጀህቶም፣ ክል መትነፈዓይ ለለትሐዘ ሽሩጣት እንደ አትመመ ሐቆ መጽአ፣ ክድመት ሻፍገት ክምሰል ረክብ አከደው። መትነፈዐት እብ ጀህቶም ምን ሂበት ፎሩም አስክ ሽቅሎም ለአተሞ ለሀላ ወራታት ሻፍግ እግል ልግበእ፣ መትነፈዐት ዲብ ውሕደት እንደ ኢመጽኦ እግል ለአትምሙ እብ ሰበትላ ቡ፣ ዲብ እዳራቶም ሐብረ ካፍየት ለልትሀየብ እቡ ቴለል እግል ለሀሌ ወምን በደ ወቅት ነሐር እግል ልድሐኖ መጋድዐትላ ውሕደት ሕስር እግል ልትሀየቡ ትፋነው። ስካን እዳረት ደዋይሕ ጽራት ሙዴርየት ግንዳዕ ዲብ ሕፍዘት ማይ ወትርበት እብ ዓመት አስነዮት አግቡይ ሄነ ፍንቲት ለለአደምዕ ወራታት ሰርጉል ህለው። 80 ምእታይት ናይላ እብ መሻረከት መዓያ ልትሰርገል ለህላ ሽቁል አስነዮት አግቡይ ክምሰልቱ ለሐበረ መስኡል ለእዳረት ደዋይሕ ሰይድ ሱሌማን አልመዳይ፣ እተ ሽቁል ምን ግንዳዕ እስክ ጽራት ለተአተ 6 ኪሎ ሜትር ለሪማ ገበይ ረድምየት ክምሰል ሰኔት መጥመጦር ሄኒ ሽቅየት አክረት ወአሽረዓት ልትሰርገል ክምሰል ሀላ ሸርሐ። ሙሽተርከት ለኬዋ እብ ጀሀቶም ለገበይ ምን ከርበት ዲብ አምዕላይ ወራታቶም እብ ዓመት ከደማት መዋሰላት ህዬ እብ ፍንቲት መሻክል ሳድፎም ክምሰል ጸንሐ እንደ ሐበረው፣ እትሊ ወቅት እሊ ፈድለ እብ ገበይ ንዝምት ለወዱ ፊራሮ ናይ ዶሉ ሐል ክምሰል ረክበው አከደው። እት ሙዴርየት ጸሮና፣ ስካን እዳረት ደዋይሕ እንዳባ እስቲፋኖስ፣ ገንዘቦ፣ መሳሕል ወሽብህ መዲነት ጸሮና፣ እግል አድመኖት ዓፍየት ድዋር ለሰርገለው ወራታት ፍገሪት ሰኔት ክምሰል ትረከበት ምኑ ትሸርሐ። ድዋር ነዲፍ ምን ብዙሕ ሕማማት ዐደዮ ሰበት ለአድሕን፣ እብ ተአስትህል ልትከደም ክምሰል ሀለ እንደ ሐበረው፣ ሰብ ምህነት ዓፍየት ሙጅተማዕ እባ ለነስአያ ዲብ ፈዛዐት ለአተንከበት መባደረት ዛህረት ሕማም ዐደዮ ክምሰል ነቅሰት ሸርሐው። መስኡል ከደማት እጅትማዕየት አሰይድ ሀይለ መንገሻ እብ ጀህቱ፣ ለበርናምጅ እብ ተማመት እግል ልሰርገል አትፋዝዖት ገብእ ክምሰል ሀለ እንደ ሐበረ፣ እብ መዓወነት ሙጅተማዕ ወሰብ ሽርከት ሽቁል ፍገሪት ክምሰል ትረከበት ምኑ ሸርሐ። ሓይሳም መተቅብለትና ዲብ አክባር ካርጅ እግል ንትዓዴ። እተ ሐልፈ ወርሕ ጁን ዲበ ገብአ ሕርያን ለተሐራ ረኢስ ኢራን እብራሂም ረኢሲ፣ ዲብ ዐዱ ቅሩር ለሀላ ለለዐዝብ እት ልብል ለሸርሐዩ መነዕ አሜሪካ እግል ልትረፈዕ ክምሰል ከድም አትአመረ። ረኢስ ረኢሲ እሊ ለሸርሐ፣ ፍገሪት ሕርያን እብ ሜርሓይ ዲን አያቱላህ ዐሊ ኻሚናኢ ከብተ ክምሰል ረክበ ዮም ኦጎስት ዲበ ለተሐበረ እቱ ወቅት ቱ። ኖሱ ምነ እብ አሜሪካ መነዕ ለገብአት እቶም ውቁላም ሰብ ሰልጠት ኢራን ላቱ ረኢስ ሐዲስ እብራሂም ረኢሲ፣ መናበረት ሸዐብ ኢራን እግል ትስነ ክምሰል ከድም ገለድ በይአ። ሀቱ ዲበ መጽእ ከሚስ 5 ኦጎስት ዲበ ትገብእ ዓደት ረስምየት ቀሰም እንደ ከረ፣ ሜርሒት ክምሰል ልትከበት አንፋር መጅልስ ውዘራእ እግል ልሕሬ ህዬ ናይ ሳምን ወቅት ክምሰል ቡ ተቃሪር ለአፍህሞ። ኢራን ወበራምጃት ነወዊ እት ለትከሰ እትፋቅየት ለፈረመያ ድወል ድቁባት፣ እብ ዜረኖት እትሓድ ኤውሮጳ ምን ሐልፈ ወርሕ አፕሪል ወድያሁ ለህለያ ህድግ፣ አስክ እላ ሰእየት ለበ ፍገሪት ምንመ ኢትረከበት ምኑ፣ ሰኒ ገይስ ክምሰል ሀላ ልትሐበር። እትለ እት መዲነት ቬና ኦስትርያ ገብእ ለሀለ ህድግ፣ አሜሪካ ዲባ እት ሰነት 2018 ለፈረመት ዲብ እትፋቅየት እግል ተአቅብል፣ ኢራን ህዬ ፈዓልየት ለእትፋቅየት እግል ተአክድ ዱቅሪ ለኢገብአ ህድግ ክምሰል ወደያ ልትአመር። ሩስያ፣ ታጃኪስታን ወኡዝበኪስታን ምስል አፍጋኒስታን ዲባ ልትሓደድ ድዋራት ተድሪብ ሕበር እግል ሊደያ ቀረረያ። ሀደፍ እሊ ዲብ ዮም 5 ኦጎስት ለአነብት ተድሪብ ምስላ ዲብ አፍጋኒስታን ለህላ ናይ አምን ዐስከርየት ቴለል ዕላቀት ክምሰል ቡ ቅያደት ጄሽ ሰለስ ለደውለት አትአመረው። እትሊ አስክ 10 ኦጎስት ለለአተላለ ተድሪብ ዝያድ 2500 አንፋር ጄሽ ወአስልሐት ብዙሕ ክምሰል ሻርኮ እቱ ለቅያደት እብ ተውሳክ አፍሀመው። ፍንጌ ጄሽ አፍጋኒስታን ወሐሽም ጣሊባን ገብእ ለሀላ ሐርብ፣ አስክ እት አምን ግዋሬ እደ እግል ሊደ ክምሰል ቀድር ምን ቅሩብ ለደለዎ መተቅብለት ለሐዝሮ ጻንሓም ቶም። ሩስያ አትሐዘ ምን ገብእ፣ በዐል ሽርከት አፍጋኒስታን ኩሉ ጅንስ ሰዳይት እግል ቲደ እግላ ዱሊት ክምሰልተ እንደ ሐበረት፣ ዲበ ባካት እተ ሀላ መዐስከራት ዐሳክረ ወአስልሐተ ክምሰል ከስአት ተቃሪር ለአፍህሞ። ሐቆ ፈጊር ቅዋት ካርጅ እግል ልህዳእ መስኢት ጋብእ እቱ ለዐለ ቴለል አምን አፍጋኒስታን ገበይ እኪት እግል ልንሰእ ክምሰል ቀድር ልትሐበር ሀላ። ምስል ፈጊር አሜሪካ ምን አፍጋኒስታን፣ ሩስያ ዲበ ባካት ተእሲር ዐስከሪ እግል ተዓበ ክምሰል ትቀድር መሐልሊን ሸርሖ። እሊ ተጠውራት ሐዲስ አፍጋኒስታን ምን መትአታታይ ካርጅ እግል ለአፍግረ ለሀላ በክት ሑድ ክምሰልቱ ለመሐልሊን ለአፍህሞ። እትሓድ ኤውሮጳ ዲብ ትሩክ ሱዱፍ ለሀላ ነድ ድባዕ እግል ትራቅብ ሰዳይት ሄሊኮፕተራት ወብዕድ ክምሰል ትወዴ አትአመረት። ለእትሓድ እሊ ለሸርሐ፣ ለሐድ ሳምን ለአተላላ ነድ ዲብ አግደ አካናት ሲያሐት ላተን ደገጊት ልልዐ ክምሰል ሀላ ልትሀደግ ሀላ። ምነ ነድ ለፈርሀው ብዝሓም ቤጽሐት ዲበ ድዋራት ናጊ እግል ልግዓዞ ክምሰል ትቀሰበው ሰብ ሰልጠት ትርክ ሕቡራም ሀለው። ሩስያ፣ አዘርባጃን ወኢራን ቀደም እላ ዲብ መራቀበት ለነድ ለሸቀያ ሄሊኮፕተራት ክምሰል ነደያ ልትፈቀድ። እግል ክርዐት ለብቆት ዝያድ 4000 ሸቃላይ ወአምኣት መካይን ብዝሓት ሄሊኮፕተራት ሻርከ ሀለያ። ለነድ ዲብ ትሩክ ዲብ ሐልፈ 10 ሰነት ምነ ሳደፈ እሊ ለመስል ጅንስ ብቆት ለዐበ ከሳር ለአጀረ ለሀላ ቱ። እብ ሰበት ለብቆት አስክ እለ ስስ ነፈር ክምሰል ሞተው ወአብያት ክምሰል ደመረ ዲብ ድዋርመ ደማር ክምሰል ጀሬት ልትአመር። ሓይሳም መተቅብለትና አክባር ዲብ ለታምም ሀላ፣ ርእስ አክባር እብ ድግማን። ዮም ዲብ መራክዝ ክልኩል እበ ለገብአ መርመራታት ሐምስ መዋጥን ኮሮና ቫይረስ ረክበዮም። ሳልሳይ መህረጃን ኤርትርይን ስካን ስካንዲኔቭያ እብ ነያረት ሰርገላ። ውዛረት ተዕሊም ዲብ አህምየት ለትመሳና ስታት ምህሮ ለረከዘ ተእሂል ነዘመት። ረኢስ ኢራን ዲብ ዐዱ ቅሩር ለሀለ መነዕ አሜሪካ እግል ልትረፈዕ ክምሰል ከድም አትአመረ። ሩስያ፣ ታጃኪስታን ወኡዝበኪስታን ምስል አፍጋኒስታን ዲበ ለትሓደድ ድዋራት ተድሪብ እግል ሊደያ ቱ። እትሓድ ኤውሮጳ ዲብ ትሩክ ሱዱፍ ለሀለ ነድ ድባዕ እግል ልትራቀብ ሰዳይት ክምሰል ወደ ሸርሐ። ደሐን መየው።